ಅಡ್ಡೆಲ್ಲ ಆಗಿದೆ ತಿತ್ತು ಅಲ್ಲೇ ಮೂಲವರಿ ವೆಲ್ಕಮ್ ಬ್ಯಾಕ್ ನಮ್ಮನಿ ಮದ್ವೆದಂಚಿ ಪಿದಾಡ್ಯ ಮಾಮಿನ ಕುಲ್ಪುರ ಪಿದಾಡಿಯರ್ ನಮ್ಮ ಬಸ್ ಇಟ್ಟು ಬಾರ ಸುಮಾರು ಜನ ಅಲ್ಲೇ ನಾನು ಬಸ್ ಇಟ್ಬೋದು ತಲಪಾಡಿ ಕೂಡ ನೀವು ಬಸ್ ಇಟ್ಬೋದು ನಾನು ಪಿದಾಡ್ ಹಚ್ಚಿ ಬಲೆ ಅಡ್ಡೆಲ್ಲ ಆಗಿದೆ ತಿತ್ತು ಅಲ್ಲೇ ಮೂಲವರಿ छोटा रिचार्ज जन पोलेट कुंटे में कुंटे गुंटा पौन के बाद वास आते हैं नल्ला नल्ला दांट तो बुरा अच्छी ಮೊದಲು ಹಾಲ್ ಹಂಚಿ ಬತ್ತ ಕಟ್ಟೆಂಜಲ್ ಎಡೆ ಬುಡಾರ್ ಬತ್ತಿನತ್ತಿ ಅಂತ ಬಸ್ ಇಂಚಿ ತಿಕ್ತು ಬರ್ಪಿಚ್ಚಿ ಅಲ್ಲಿ ಬರ್ದಕ್ಕೆ ನೋಡ್ಕೊಂಡು ಹತ್ತೀನಿ ಬಲೆ ಹಂಚಿ ಹಾಲ್ ಹಂಚಿ ವಾಕಿಂಗ್ ವಾಕಿಂಗ್ ಬೈನನ್ನು ಅಲ್ಲಿ ಹಂಚಿಕೊಂಡು ಇರೋದು
ದೀಪ ಪಿಂಕ್ ಆತಿ ಮ್ಯಾಚಿಂಗ್ ದ ಪನ್ನಡ ಸವಾಲ್ದಲ್ಲ ಕುಳ್ಳು ಸಾಕಾಣಿಲ್ಲ ತೆಪ್ಪಿದೆ ಹೋಯ್ತು ಸ್ವಲ್ಪ ಅಂಗಡಿ ಹೋದ್ ಬರ್ತೀನಿ ಅಂತ ಮೊತ್ತ ಬರ್ದು ಎಲ್ಲ ಬ್ರೈಡನ್ನೆಲ್ಲ ಜೀವನ ಕುಲ್ಪುರ ಅಲ್ಪನೆಲ್ಲೇ ಬಲೆ ಜಿ ಅಲ್ಪ ನಾನು ಅವ್ದಾರೆ घर लेट बोले गाड़ी मस्त दूर नाटे मट माडप्पारंडु मनस्पुर आदु तलिदानि ಒಡ್ಕೆಲ್ಲೆ रोड चस्पली ಕನ್ನಡ ತಂಪೋಡು ಇತ್ತು ರೋಡು ಕೂತಕಂಡ ಬಸ್ ಬರ್ತಂದು ತಿರಬಹುದು ಕಾಲೇಜ್ ಇದೆ ಬಲೆ ಇಜ್ಜೆ ಬಂದ್ವಲ್ದೆ ಸೊ ಬಲೆ ಗಾಡಿ ದಂಚು ಮಾಡಿದ್ಮೇಲೆ ಅಲ್ಪ ಅರ್ದು ಇಲ್ಲ ಬರ್ತದೆ ಇತ್ತ ನಮ್ಮ ಒಂದು ಬೀಚ್ ದಂಚು ಬಿದ್ದಾನೆ ಒಂಕೆ ಒಕ್ಕ ಬಬ್ಲಿ ಬರಲ್ಲ ನಮ್ಮ ಟ್ರೈನನ್ನೇ ಬರ್ಪಂಡೆ ಅರೆಗೆ ಕಾದು ಗುಂತ ಒಕ್ಕ ಬೋಜರು ದಿನಕ್ಕೂ ಎದುರು ಹೋಗ್ತೇವೆ
ಬೀಚ್ ದಂಚಿ ಒಂಜಿ ರೌಂಡ್ ಹೋಗಿ ಬರೋಡು ಇದಂಡಿ ನಾ ಟ್ರೈನನ್ನೇ ಬರ್ತಾರಲ್ಲ ಬೊಕ್ಕ ನಮ್ಮ ಬೀಚ್ ದಂಚಿ ಪೋಯಿ ಟ್ರೈನನ್ನೇ ಬರ್ತಾರ ನನ್ನ ಅಪ್ಪಾಯ ಬೀಚ್ ದಂಚಿ ಚಲಿ ಜಾಕೆಟ್ ಹೊಡೆದೆ ಚಲಿ ಪಾತದಿ ನೀರು ಎಸ್ ನಾವು ಮತ್ತೆ ಬೀಚಿಗೆ ಎಂಟ್ರಿ ಮಸ್ತ್ ಜನ ಮಸ್ತ್ ಗಾಡಿ ಪೂರ ಪಾರ್ಕಿಂಗ್ ಗಾಳಿಪಟ ಪೂರ ಕೆಲವರು ಒಂದೊಂದು ಪೈಂಚ್ ಭೋಜರಾಜ ರೋಲ್ ಬೋಯರ್ ಒಂದು ಪೊಂಕೆ ಬಬ್ಲಿಲ್ಲಿ ಸೆಂಟ್ರಲ್ಲಿ ಬ್ಲಾಗ್ಸ್ ಅಪ್ಲೋಡ್ ಮಾಡ್ಬಾರಲ್ಲ ಬಾರಿ ಬಂದು ಮರ ಈತ್ ಮೊದಲ ಸಿಟಿ ಮಾರ ಬೀಚ್ ನೆಟ್ವರ್ಕ್ ಸಾಧ್ಯ ಜೀವನ ನೆಟ್ವರ್ಕ್ ಪುನಃ ನಾನು ಬ್ಲಾಗ್ ಪೂರ ರಪ ಹಾಳಲ್ಲಿ ಬಲೆ ಹಂಚಿಬೈ ಗಾಳಿಪಟ ಜನಲೇರು ಮಸ್ತ್ ಈ ಗಾಳಿ ಓಟ ನಾವು ಗಾಳಿ ಓಟ ಬಿಡೋಂಗಿಲ್ಲ ಇರುತ್ತೆ ಮಂಜಿ ಮಲ್ಲ ಜ್ಯೂಸ್ ಗೆತ್ತದ ಮಲ್ಲ ಜ್ಯೂಸ್ ಪೂರ ಕೈಟೆ ಮುಂಚೆ ಭಯಂಕರ ಮಾರ ಕಡಲಾಗಿ ಹಿಡಿಯರು ಕಡಲಾಗಿದೆ ಮಲ್ಲ ಮೀನು ಹತ್ತಾರು ಬಲೆ ಒಂಟೆ ಉಂಟು ಮೂಜಿ ಒಂಟೆ ಉಂಟು ಆಯ್ಕೊಂದು ಹಾಜರ್ ದಾದಂಗೆ ಬರ್ಪಿರ್ತೀನಿ ಆಯ್ತು ಮಕ್ಕಳು ಬಣ್ಣ ಟಯರ್ ಮತ್ತೊಂದೇ ಇದೆ ಭಯಂಕರ ಇತ್ತ ಎರ್ತಂಡು ನೀರು ಮಸ್ತ್ ನಿತ್ತು ಬರ್ಬೋದು ಬರ್ಬೋದು ಊರು ಚಿಕ್ಕವರು ಕೋಲ್ಡ್ ಉಂಟು ಮಾರ ಜಾಲಿ ಜಾಕೆಟ್ಲ ಇಲ್ಲದೆ ಬಿಟ್ಟು ಜಾಕೆಟ್ ಹೊತ್ತಾಯ್ತು ಓ ಶಾರ್ಪ್ ಇದೀಪ ಲೈಟ್ ಕುಟ್ಲದ ಟ್ರೈನಲ್ಲಿ ಹೊಂಟೆರ್ಕೊಳ್ಳಿ ನಮ್ಮ ಬೀಚ್ ಸ್ವಲ್ಪ ತಿರುಗಿದಾನ್ ಕೂಲೂರು ದಂಚಿ ಕೋಡು ನಾನು ನಮ್ಮನ್ನ ಗೋಡೆ ಮೇಂದಿದ್ದ ವೀಡಿಯೋ ಅಪ್ಲೋಡ್ ಮಾಡ್ಕೊಡು ಸ್ವಲ್ಪ ನೆಟ್ವರ್ಕ್ ಇಚ್ಚಿ ಸ್ವಲ್ಪ ಕೂಲೂರು ತಿಕ್ಕೊಂಡು ತೋಡು ಈ ಬ್ಲಾಗ್ ಎಂಡ್ ಮಾಡ್ತದಲ್ಲ ಈ ಬ್ಲಾಗ್ ನಿಕ್ಲಿಕ್ಕೆ ಇಷ್ಟ ಆದಿಪ್ಪಂದೇನೆ ಆಯ್ನತ್ತು ಶೇರ್ ಮಾಡ್ಬಿಡೆ ಸೊ ನೆಕ್ಸ್ಟ್ ಬ್ಲಾಗ್ ತಿಕ್ವೆ ಟೇಕ್ ಕೇರ್ ಬಾಯ್ ಗುಡ್ ನೈಟ್